ओम शांति। सुप्रभात। सोमेश्वर परमात्मा शिव बाबांकर सोमरस अर्थात ज्ञानामृत को पान करुथिबा समस्त आत्मिक संतान मानंकु शुभ अभिनंदन, सुस्वागतम। नारायणंकर परम भक्त नारदंक मनरे थरे अहंकार आसिला कि मु हेउछि प्रभुंकर सर्वश्रेष्ठ भक्त। एहा जानिपारी नारायण कहिले, नारद, मर्त्यरे मोर जणे परम भक्त अछंती, तुमे थरे जाई तांकु देखा करि आस, तेबे तुमर भक्त जीवन सार्थक होइजिवो। नारदंक मनरे अभिमान आसिला एवं भावना मध्य सृष्टि हैला, कारण से चिंता कले दुनिया रे एमिति आउ किए अछि जे मो ठारु भी परम भक्त। एहा चिंता करी नारद ठिकणा स्थान रे ठिकणा भक्त पाखरे जाई पहुंची आग तांकर दिनचर्या को गुप्तरे अनुध्यान करिबाकु लागिले। देखिले व्यक्ति जनक अति गरीब, शଯ୍ୟା त्याग करी नारायण नारायण कही गाधुआ पाधुआ आदि नित्यकर्म सारी नारायण को स्मरण करी साग पखाल खाई बसिले। ताहापरे लंगल धरी बिलकु गले। हल करुथिबा समय रे मझिरे मझिरे नारायण नारायण कहूथांती। एहीपरि संध्यारे घर को फेरी स्नानादि सारी पुनश्च नारायण को स्मरण करी गृह कार्य पत्नी को सहयोग करि चलिले एवं शयन पूर्वरु नारायण को स्मरण करी निद्रा गले। परदिन नारद आसी नारायण को पाखरे उपस्थित हेई अभिमान भरा कंठरे कहिले, प्रभु, मु अहरह आपणक नाम जप करुछि। मु आपणकर श्रेष्ठ भक्त हेई पारिली नाही, अथच मर्त्यर से गरीब लोकटी दुई चारि थर कौन आपणक नाम नेई से किपरि श्रेष्ठ भक्त हेई पारिले? नारायण कहिले, नारद, तुमे मोर परम भक्त, एथिरे संदेह नाही, परंतु तुमे संपूर्ण मुक्त। तुमर कार्य हेउछि केवल मोर गुणगान करिबा। हेले से गरीब व्यक्ति जनक प्रकृत कर्मयोगी तार गरीब संसार को चलैबा सहित समय मिलिबा मात्रे अन्य कथा चिंता न करी केवल मो नाम ही स्मरण करी चलिछि। तेणु तुमे कुह, से श्रेष्ठ हेबे ना नाही? नारदंकर संदेह दूर हैला एवं मनरु अहंकार मध्य उभेई गला। शास्त्र रे मध्य उल्लेख अछि, सर्वश्रेष्ठ हेउछि कर्मयोग। जेहेतु मनुष्य एई कर्ममय दुनिया रे जन्म नेइछि, संसार संभालिबा पाई तो कर्म करिबा निहाती आवश्यक। सेथि सहित जिए ईश्वरंकर स्मृति रे निरंतर रही पारिला, से ही संसार रे श्रेष्ठ हेबार सौभाग्य प्राप्त करिथांती। तेबे वर्तमानर एही घड़ी संधि मुहूर्त जेतेबेले कि एई पतित तमोप्रधान कलिजुगी दुनियार महाविनाशर बेला उपनीत, गीतार महावाक्य अनुसारे एही समय रे स्वयं निराकार परमात्मा भगवान स्वयंभू शिव बाबा आसी कहउछंती, मधुर आत्मिक संतानगण, तुमे माने कर्मयोगी अट। चालिबा बुलिबा समय रे मध्य याद्र अभ्यास करि चाल, अर्थात
ପ୍ରତ୍ୟେକ କର୍ମ କରିବା ସହିତ ବୁଦ୍ଧିକୁ ସେଥିରେ ବାନ୍ଧି ନ ରଖି ନିଜକୁ ନିମିତ୍ତ ମନେ କରି ଶରୀର ଦ୍ୱାରା କର୍ମ କରିଚାଲ ଏବଂ ନିଜକୁ ଜ୍ୟୋତିର୍ବିନ୍ଦୁ ଆତ୍ମା ମନେ କରି ନିରାକାର ଜ୍ୟୋତିର୍ବିନ୍ଦୁ ପିତା ଶିବ ବାବାଙ୍କ ସହିତ ବୁଦ୍ଧିର ଯୋଗକୁ ଲଗାଇ ରଖିବାର ପୁରୁଷାର୍ଥ ବା ଅଭ୍ୟାସ କରିଚାଲ। ତେବେ ନରରୁ ନାରାୟଣଙ୍କ ସଦୃଶ ହେବାର ଅଧିକାର ପ୍ରାପ୍ତ ହୋଇଯିବ। ଯାହା ଉଲ୍ଲେଖ ମଧ୍ୟ ରହିଛି କି ନର ଦେହେ ନାରାୟଣ। ତେବେ ଏଥିପାଇଁ ନିଶ୍ଚୟ ବୁଦ୍ଧିର ଆବଶ୍ୟକତା ନିହାତି ରହିଛି। ଯେଉଁମାନେ ନିଶ୍ଚୟ ବୁଦ୍ଧି ସମ୍ପନ୍ନ ସନ୍ତାନ, ସେମାନଙ୍କର ଶିବ ବାବାଙ୍କ ସାଥିରେ ପୁରା ଆତ୍ମିକ ସ୍ନେହ ଥିବ। ବାବାଙ୍କର ପ୍ରତ୍ୟେକ ଆଦେଶକୁ ଅର୍ଥାତ୍ ଶ୍ରୀମତକୁ ସମ୍ପୂର୍ଣ୍ଣ ରୂପେ ପାଳନ କରୁଥିବେ। ବୁଦ୍ଧି ଅନ୍ୟ କେଉଁଆଡ଼େ ଯିବ ନାହିଁ, ଏକମାତ୍ର ଶିବ ବାବାଙ୍କ ବ୍ୟତୀତ। ସେମାନେ ନିଦ୍ରାଜିତ ହେଇ ଅର୍ଥାତ୍ ରାତି ଉଜାଗର ରହି ଶିବ ବାବାଙ୍କୁ ମନେ ପକେଇ ଚାଲିବେ। ଯୋଗଯୁକ୍ତ ହୋଇ ଭୋଜନ ପ୍ରସ୍ତୁତ କରିବା ସହିତ ସବୁ କାର୍ଯ୍ୟ ମଧ୍ୟ ୟାଦରେ ରହି କରିବେ। ଗୀତରେ ଅଛି ନା, ତୁନେ ରାତ ଗବାଇ ଶୋକେ ଦିବସ ଗବାଇ ଖୋକେ। ଏବେ ଆଉ ସମୟ ଖୁବ୍ କମ୍। ତେଣୁ ସମୟ ଥାଉଁ ଥାଉଁ ସତ୍ୟ ପିତାଙ୍କ ମତରେ ଚାଲିବା ଦରକାର। ପାଞ୍ଚ ବିକାର ରୂପୀ ମାୟା ଉପରେ ବିଜୟ ପ୍ରାପ୍ତ କରିବା ନିହାତି ଆବଶ୍ୟକ। କାରଣ ଏହି ପଞ୍ଚବିକାର ଯଥା କାମ, କ୍ରୋଧ, ଲୋଭ, ମୋହ ଆଉ ଅହଙ୍କାର, ଏହି ପଞ୍ଚବିକାର ସମସ୍ତ ମନୁଷ୍ୟ ସମାଜକୁ ଜନ୍ମ ଜନ୍ମାନ୍ତର ଦୁଃଖୀ ଅଶାନ୍ତ କରିଦେଇଛି, ତମ ପ୍ରଧାନ ପତିତ କରିଦେଇଛି। ତେଣୁ କମ୍ ସେ କମ୍ 8 ଘଣ୍ଟା ଯୋଗଯୁକ୍ତ ସ୍ଥିତିର ଚାର୍ଟ ରଖିବା ଦରକାର। ହୋଲିହଂସ ଭଳି ହୋଇ ବ୍ୟର୍ଥକୁ ସମର୍ଥରେ ପରିବର୍ତ୍ତନ କରିଦେବାକୁ ହେବ। ଭଗବାନ କହୁଛନ୍ତି, ସାରା ଦିନ ଭିତରେ ଯେଉଁ ସବୁ ବ୍ୟର୍ଥ ସଂକଳ୍ପ, ବ୍ୟର୍ଥ ବାଣୀ, ବ୍ୟର୍ଥ କର୍ମ ଏବଂ ବ୍ୟର୍ଥ ସମ୍ବନ୍ଧ ସମ୍ପର୍କ ହୋଇଯାଉଛି, ସେଗୁଡ଼ିକୁ ସମର୍ଥରେ ପରିବର୍ତ୍ତନ କରିଦିଅ। କେବଳ ଦୃଷ୍ଟିଭଙ୍ଗୀ ବା ଚିନ୍ତାଧାରାକୁ ବଦଳେଇ ଦିଅ, ତେବେ ସବୁ କିଛି ବଦଳିଯିବ। କେବେ ମଧ୍ୟ ଦୁଃଖ ବା ଅପମାନର ଫିଲିଂ ବା ଅନୁଭୂତିରେ ଆସ ନାହିଁ। କଥାରେ ଅଛି ନା, ଫିଲିଂ ଅର୍ଥାତ୍ ଫେଲ୍। କେହି ଗାଳି ଦେଉ ବା କ୍ରୋଧ କରୁ, କିନ୍ତୁ ତୁମେ ତାକୁ ଶାନ୍ତି ରୂପକ ଶୀତଳ ଜଳ ପ୍ରଦାନ କରିଚାଲ। ସାଧନା ରୂପୀ ମଞ୍ଜିକୁ ପ୍ରତ୍ୟକ୍ଷ କରିବାର ଆଧାର ହେଉଛି ବେହଦର ବୈରାଗ୍ୟ ବୃତ୍ତି। ତେଣୁ ସଫଳତାକୁ ପ୍ରାପ୍ତ କରି ଲକ୍ଷ୍ୟସ୍ଥଳରେ ପହଞ୍ଚିବା ପାଇଁ ଏହି ବେହଦର ବୈରାଗ୍ୟ ବୃତ୍ତିକୁ ଧାରଣ କରିଚାଲ। ଆଚ୍ଛା, ଆଜି ପାଇଁ ଏଇଠାରେ ଆମେମାନେ ବିରାମ ନେବା। ଆସନ୍ତାକାଲି ପୁନଶ୍ଚ ଏହି ସମୟରେ ଆମେମାନେ ଏକତ୍ରିତ ହେବା ସେହି କଲ୍ୟାଣକାରୀ ସ୍ୱୟମ୍ଭୁ ପିତା ଶିବ ବାବାଙ୍କର ଆଉ କିଛି ଅମୂଲ୍ୟ ମହାବାକ୍ୟକୁ ନିଜ ଜୀବନରେ ଧାରଣ କରିବା। ନିଜକୁ ସଫଳ
ଏବଂ ସର୍ବଶ୍ରେଷ୍ଠ କରିବା ସହିତ ସାରା ବିଶ୍ୱକୁ ମଧ୍ୟ ସର୍ବଶ୍ରେଷ୍ଠ ସ୍ୱର୍ଗ ରାଜ୍ୟରେ ପରିବର୍ତ୍ତନ କରିବାର କାର୍ଯ୍ୟରେ ସହଯୋଗୀ ହେବା। ଓମ୍ ଶାନ୍ତି। ଓମ୍ ଶାନ୍ତି। ଓମ୍ ଶାନ୍ତି।